ເອົາລະຄັບ ເຮົາມາດູດີລເຊັນສັນຍາຂອງບິກທີມຢ່າງລິເວີພູລຈາກພຣີເມຍລີກກັນນະຄັບ ວ່າມີໃຄກັນບ້າງ. ເຮົາມາດູຄົນແລກກັນເລີຍນະຄັບ ເປັນເຈເຣມີ ຟຣິມປົງ ຈາກໄບເອີ ເລເວີຄູເຊັນ ໃນຕຳແໜ່ງແບັກຂວານະຄັບຜົມ. ແລະ ຄົນທີສອງຄື ອາມິນ ເປສຊີ ຕຳແໜ່ງຜູ້ຮັກສາປະຕູ. ການເຊັນສັນຍາໃນດີລນີ້ເປັນດີລໃນອະນາຄົດ. ສ່ວນດີລທີສາມຄັບ ເປັນດີລຂອງ ຟລໍຣຽນ ວີຣດສ໌ ດີລນີ້ເປັນດີລໃຫຍ່ ແລະ ເປັນສະຖິຕິສະໂມສອນ ໂດຍໃຊ້ເງິນມາກກວ່າ 150 ລ້ານຢູໂຣ. ສ່ວນຄົນສຸດທ້າຍຄື ມິລອສ ເຄີເຄສ ຢູ່ໃນລະຫວ່າງການເຈລະຈາ ແລະ ການຕົກລົງເງື່ອນໄຂທີ່ກຳລັງດຳເນີນການຢູ່ໃນຂະນະນີ້.